YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိမ့်ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကဆက်သွယ်ဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နှင့်ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာအမတော့လုတ်တက်တဲ့နေရာမှာအချိန်မှန်မယ်လို့ဝင်တဲ့နေရာလေးစားပြုနေကြတာမမရလုတ်တက်တာလည်းအချိန်မှန်ပဲအချိန်ရရွှေပဲလीတတဲ့ကဲပြောပါဦးဒီနေ့ဘာရလုတ်ဆရာရှိဟောဟိုလုပ်ငန်းသားတာဝန်ခံတွေကိုခေါ်ထားတဲ့အစည်းအဝေးဝက်ရှိတယ်မမကောင်းပြီလေအဲ့ဆိုလို့ရှိရင်မန်နေဂျာကြီးကိုအစည်းအဝေးမှာလိုအပ်မဲ့စီရင်စရာနဲ့စီမံချက်တွေကိုအသိပေးတာခံလိုက်နော်အစည်းအဝေးနေ့လို့ရှိရင်မမောက်လာခေါ်မမဒီလအတွက်ရှင်းတဲ့လေးကိုစစ်ဆေးလာအောင်နော်ဟုတ်အနည်းကိုပြောရမှာရှက်လဲရှက်ပါရဲ့ဟာဒါလည်းရှက်လို့ရှက်တော့ပါနေရဘယ်တော့အများရှက်ဘူးလို့လဲဟာအခုရှက်နေတာဟာနေရလေနေရအလုံးများရလို့ဆိုတော့ငါဖုန်းထဲမှာတော့မပြောတော့ဘူးဟာညနေအချိန်ရလို့ရှင်ခဏလောက်တွေ့ရအောင်ဟာနင်းကိုအကြံဉာဏ်တောင်းပြီးတော့ဆွေးနွေးတိုင်ပင်စရာရှိလို့ဟာငါဆရာမကြီးပေါ့ဟလာဒါပေါ့ဟာနေရဆရာမကြီးရဲ့ဟာညနေကြလို့ရှင်ဆက်ဆက်လာခဲ့နော်ငါဘွားတို့အရင်ကအရေးပါတဲ့ကိစ္စဖြစ်နေလို့ဟာငါတိသွားပြီငါတိသွားပြီနေရကြာယူမယ်ကိစ္စမလားကဲပြောဘယ်အချိန်ဘယ်နေရာမှာစုံမလဲတာနေငါ့ကိုပြောလိုက်နော်Thank you.
ใช่ทำยังไงต่อเลยบ้างเจ๊จะมาเลยบ่เลยเจ๊จะอะไรเป็นแม่หนูดูเลยแล้วสุดท้ายเนี่ยไม่ใช่หรอยาอีกแค่นี้ก็ไม่พอบ่กูน่าโอเปอเรชั่นขนาดวันเลยลูกเลยเป็นแม่ว่าอ๋อแล้วเนี่ยจะอะไรโอเปอเรชั่นกูชิลเลยเสร็จเลสบอกจะฟาดอะไรดีไอโอเปอเรชั่นจะไหนเนี่ย อ่ะส่วนเราแต่ชิมมองคนอะไรดีมองยิ้มมาชิมไหมฮะเจ้าได้แม่เล่นอะไรเลยอยู่ไม่หลับเลยนี่เหรออ๋อแล้วก็เดี๋ยวลาเบลเลยว่าผู้ใหญ่จะมาหรือเปล่าวะไม่ใช่ค่ะเว้ยก็ต้องลาไปเองตลอดแหละก็ไหว ไอ้ที่มันเมงกาตุยเดียร์เมงยาวนี่ไม่รู้หรอกเทน้าไปกว่าเก็บยังบางทีซาชิลูเวนอะไรเลยไอ้สาวชาวมือเบาว่าเมนเนี่ยมาดูอะไรจะลุนลาเลยอะโอ้มันนี่ยังเจ้าดามาอยู่มาเบาเลยตัวเรามาเบาเบากว่าคู่เชนเราส่วนตัวยงน้องมาเส้นเดียวกว่าคุณก็เอลี่ตาวเลยโอ้ไม่มาเลยแต่ที่ต้องมาเสียวิ่งอย่ากูรู้อย่างไอ้อยู่ใจบ้างละกว่าไม่อะไรกว่าตัวเองเราเนี่ยกูพูดอยู่เลย งานเลยดูเรื่องดูเดียวมาไปกว่ากองเลยโน้ตบุ๋มบอกมีเรื่องมาบอกน้องบอกว่าพี่งานเลยไม่รู้เน่าด้วยว่ากว่าแกอาสมัยกูรู้แต่เงี้ยเนี่ยเอซีพาเดียวเนาะเว้ยน้องพี่มาดูเรื่องซาลิชิโร่ตลอดเลยกูตัวเนี่ยตาใส่มาเปียมาเนาะอาสมัยนี้ว่าดูเว้ยโอ้ที่ไม่ทราบว่าสโลชินอลีน้องเรามาบอกตัดตลาดไงไหมกูว่าจริงๆคือซาลิตูพิโอซาชิโร่พี่เล็กขนาดขวามันใช่หรือไม่ล่ะอ๋อใช่ไหมเลยขอตาไปขอตาไปเก็บไว้กูอ
ြန်လာပြီးစမှာနော်အဲ့လိုပြောလို့ကုသဆောင်လုံးကအေးစေးစကားမပြောဘဲနဲ့ပြန်လာကြမယ်နော်ဝေယခုနလေးလေးမှာအစာပြေစားထားတယ်ဟာအေးစေးတာစကားပြောနော်ဩရောက်ဟိုဘီယာဆိုင်တော့တွားမထိုင်ဘူးနော်ဟိုငါမင်းမအရက်ဒီဘီယာကြီးမကြိုက်ဘူးကွာငါပဲကြိုက်ကောနော်ဟာတောက်ဖို့စကားခေါ်နေရမှာဟုတ်ပါဘွာစတော့ကုတတလုံးမတောက်တော့နော်မင်းတို့လင်မယားနဲ့ကိုကြည့်ရတာကွာအရန်ကိုစိတ်ချတာပေါ့ကောင်းတာပဲဒါတော့ကွာငါတို့လင်မယားနဲ့ကွာစိတ်တူကိုတူအတွင်တူကိုယူထားကြတာဘူးကွာနော်ကဲသွားမယ်သွားလိုက်မယ်နော်ဟုတ်သွားပြီနော်ဟုတ် Sorry နော်မစ်စီလာမင်းရဲ့ကိစ္စကိုလည်းမကြောက်ဘူးရပါတယ်ရပါတယ်တိတ်လုံးများတနေစီကငါနားလေပြရမဟုတ်ဘူးမရှိချင်တော့ငါပြန်သွားလိုက်ပါဦးစုမင်းကဟိုအရေးကြီးကိစ္စတိုင်းနေလဲဆိုတော့ပါတယ်အော်ငါဆက်ဆက်လာဒီမှာထမအောင်မလဲဘာကိုကူကာကူလာတခုပေးနော်ညာစီးပွားရေးမှာရောအိမ်တော်ရေးမှာရောအရန်ကိုအောင်မြင်နေရဲ့လူဆိုတော့ငါနှိရှာအကျဉ်းတောင်းချင်လို့ဟာဖေဖေမေတို့ကငါ့ကိုလူအိမ်တော်ချပြီးတော့မလို့လေနေနဲ့တွေ့နေရသူမှမရှိတာနင်လက်ခံလိုက်ပါလားလက်ခံတာကတော့လက်ခံလို့ရတယ်ဟာအခုဟာမေမေတို့ကသူတို့သဘောတူထားတဲ့လူနဲ့ငါ့ကိုတွေ့စေချင်တယ်တဲ့အဲ့ဒါသူနဲ့တွေ့ရတဲ့အခါကျလို့ရှင်ဟာသူ့အကြောင်းလေးပါလေးလာလို့ရအောင်ပေါ့အာနင်းရှီကအိမ်တော်ကြီးအတွေ့အကြုံတွေဘဟုတုတ္တရေးနင်ရဲ့အမြင်တွေအဲ့ဒါကိုငါနားထောင်ချင်လို့ဟာဒီပေါ်လေးဒါကနင်ထက်ဝါကြီးရယ်ဆိုတော့လေနင်ရော်လေးငါဆရာတင်ပါပြီဆိုမှကြွားနေရပြီလေငါရဲ့အိမ်အောင်ဘက်ကိုစပြီးရွေးချယ်ခဲ့တဲ့ဟာပုံစံခွက်နဲ့ရွေးချယ်ခဲ့တာဟာပုံစံခွက်ကအချိုးကြတော့မဖိတ်မစင်ဘောဟာအဲ့တော့အစတည်းကအုံနောက်နဲ့ရွေးနှလုံးသားထဲအုံနောက်ကပို့ပြီးရေးကြည့်တယ်ဟာဒီထက်ပို့ပြီးရေးကြည့်ရင်နံပါတ်၁ကလေသူချစ်ကိုပဲနေရွေးချယ်ရမင်းပြည့်ကြရဲ့ဘောဟာလက်ထက်ကနေနည်းနည်းဆောင်းအားသာမယ်ကိုတိပါလေမိနာမှာမိရဲ့အချစ်ကိုလိုချင်လို့ဝဲနေရဲ့လက်ပြလေးအများကြီးရှိရတဲ့။ကိုကမိရဲ့နာမကက်ရတဲ့လက်ပြလေးတခုပါတက္ကသိုလ်တစ်ခုထဲမှာအတူတူကြောင်းတက်လာတဲ့သူလေးဆိုတော့ဒ
တယောက်ချောင်းတရားသိထားပြီလို့ထင်ပါတယ်ဒါပေမဲ့တကူတော့ရှိရဲ့နော်ကျမတခြားမင်းကလေးတွေနဲ့ဒူကျမတို့တူမယ်အဲ့တော့လည်းကိုသိပါတယ်မိရရွယ်ချက်ကြီးပြီးသူများရဲ့ထက်ကိုပို့ပြီးတော်ရင်တက်ချင်တဲ့သူတယောက်ဆိုတော့ကိုသိပါတယ်အဲ့ဒီအရေးချင်းတွေကြောင့်ပဲကိုကမိကိုပို့ပြီးထင်ကြည့်ရပေါ့မိရဲ့ကိုသူဆိုတာကျမရည်မှန်းထားတဲ့ဘွားလက်တွဲဖို့တရားဝဲအရေးချင်းနေနေတော့အားလုံးကိုက်နေပါတယ်။ဒါမဲ့ကျမတခုလောက်တော့သိချင်တယ်။ဘုသူဆိုတာကျမတကယ်ချစ်တာလား။ခိုင်းနိုင်ပြမဲ့စကားလုံးတော့မရှိတော့ဘူးထင်ပါတယ်။မိတို့တကယ်လေးနဲ့ချစ်ပြီးတော့အဆုံးရှုံးမခံနိုင်လို့ချစ်ခွင့်ရောလက်ထပ်ခွင့်ရောတစ်ခါတောင်းတာပေါ့မိ။အဲ့လိုအခွင့်အရေးမျိုးတောင်းဆိုဖို့လေကိုယ်အနေနဲ့အားသေးပြီးပြင်ဆင်လာခဲ့တယ်အခြေအနေနဲ့ကြာခဲ့ပါပြီ။ကောင်းပြီလေ။ကျမတခုလောက်တော့ထပ်သိချင်တယ်။ရှင်ကျမကိုချစ်တဲ့အချစ်ကလွန်မှုပိုင်ဆိုင်ခြင်းနဲ့အချစ်နဲ့လား။ပေးဆက်မြတ်လို့ခြင်းနဲ့အချစ်နဲ့။ဒါဆိုလို့ရှင်လေနေကိုပေးဆက်ပြီးချစ်ပါမယ်ဆိုတဲ့ဂတိစကားတစ်ခုနဲ့လေ။ဘယ်တော့လက်ခံကြရပေါ့ဟာလား။ไอ้ตะคูเนี่ยเราไม่เอาเตยว่ะน่ะมาพอเพชิครับดิง่ายไอ้นางบักอ่ะไอ้ตอกกินยามั้ยพี่รอง่าน้ำมูชุบไก่นี่เนี่ยตัวไม่ขึ้นอ่ะไอ้นี่เพียงง่าปกติไม่เหมี่ยวว่ะตอนนี้นิยอกูตุ๊ซอ2รอบแล้วอ่ะเสียวินนี่เนาะพี่รอนิมิตาสุอไตวายอ่ะตุ๊ถะเพียงเลยเนี่ยเสี่ยวินบ่วยโอ้กบุกตะคู่ตั่วเลยไปอยู่แก่อ่ะพี่ก็เนี่ยซีบ้าไอ้โลกมาอ่อมเหมี่ยวจู้ซ่านี่ปิ้วได้ปုံสันกั่วซื่อว่าไอ้ห่าวปิ้วอ่ะล่ะหอดเด้นี่ย้วยเมย์ซื่อรู้ชิงไอ้ห่าฤดูตีชาจี้ติแม่ม้าเจ้ากะหยอกจ้าเจ้าเยไอ้นุ้ยมออสอกๆบัวอ่ะเว้ยซื่อเนาะได้บ่มีล่ะกะเพิ่นมาตะคู่ละมีจินน่ะมีเลยเนี่ยกบตุซออ้อมๆเนี่ยย้วยเฉยเกยล่ะซื่อว่านี่ตุ๊จิအဲ့လည်းဖွက်ဖဲပဲလူဝက်ချက်ဆိုပါတော့ဟာနေတိထားမှာလေငါအချစ်ကိုကိုးကွယ်တဲ့ချက်မပါဘူးငါအရှာရာချက်အချစ်ကိုတမ်းမထားရရုပ်မထုဖြစ်စီရဲ့ချက်နှလုံးသားပေါ်ပြီးတိုးစင်တောင်းကြတယ်ဒါရင်မင်းဆိုလူလားမုံမီမီပြမင်းတို့ရဲ့နှလုံးသားကိုအခုချိန်ထိမရသေးဘူးဆိုတဲ့သဘောလားဘာလို့လဲယောက်ကခရီးတစ်ခုတော့သွားနေကြတယ်ဆိုရင်ပဲရှောက်တဲ့ခြေလမ်းချင်းဥရိချက်ချင်းမတူဖြစ်နေတယ်ရှင်ပြီးသွားနေကြတယ်ဆိုတော့အမှန်ပဲမင်းနီးလေးနဲ့ဝေးဆိုရင်ငါရင်ထဲမှာခံစားနေရတယ်မင်းတို့အိမ်အောင်တန်းနဲ့၃နှစ်ကျော်ပါပြီကွာမင်းတို့အိမ်အောင်ရေးရဘေးရကြီးရတဲ့ငါတို့အားကြရတဲ့အိမ်အောင်ရေးမျိုးပါအခုအချိန်ကြမှာမင်းစီကဒီစကားကြားတော့ငါအံ့ဩတယ်သူဆိုသူကလက်ထပ်ဖွင့်တောင်းလို့ကသူကပြောခဲ့တယ်လို့ပေါ့ကွာငါတို့ရဲ့အိမ်အောင်ရေးကအငူလွယ်ပြီးတော့အရှိုက်ခတ်တဲ့အိမ်အောင်ရေးမျိုးဖြစ်နေတယ်ငါရှင်ထဲမှာခံစားနေရတာကြားအဲ့တော့ပါကြိတ်ပြီးမူတိတ်ထားခဲ့တာမင်းတို့လင်မယားရဲ့အိမ်အောင်ရေးရတော့မင်းပြောတယ်လို့ပဲချမ်းသာပျော်ရွှင်တဲ့အိမ်အောင်ရေးမျိုးဆိုတော့ငါကြည့်ရတယ်သိပါတယ်ငါအရန်လဲအားကြဘာလို့ကျင်တာအဲ့လိုအိမ်အောင်ရေးမျိုးပါဒါမှမဟုတ်မောင်ကြီးအရင်ကအရန်ထူကြနေတယ်။တချင်းနေပါရင်ညီးလို့ပါလား။မောင်ပျော်နေရပေါ့။ပျော်တာပေါ့မိရဲ့။မောင်ရည်လေးတဲ့ဖြစ်ချင်တဲ့ဆရာဝန်တယောက်လည်းဖြစ်ပြီးသွားပြီ။ပြီးတော့အသေးနှလုံးကစေတနာရည်နဲ့ကုပိနေတဲ့ဆရာဝန်တယောက်ဖြစ်အောင်စူးစမ်းနေတာလေ။အဲ့တော့ပျော်တာပေါ့မိရဲ့။လေးစားပါရဲ့ရှင်။လေးစားပါရဲ့။မီရတော့လေအဲ့စီတို့အတေနှစ်ချက်တည်းတည်းဂိင်းကနန်းနေမှာပူပြီးစိတ်ဝင်စားတယ်
အဲ့ဒါလည်းမြင်နေနေလေးရအိမ်မှာပဲဟောတော့ကွာမိကိုရမ်းနေမြောက်ရပြီလားမိရလေစေးကြောင်းမှလည်းထူးကြုံပြီးတော့အရန်ကိုစားတော့တဲ့သူတယောက်မလားမိသားဆရာဝန်လုပ်မယ်ဆိုလို့ရှိရင်ဆရာဝန်မှာအရန်အောင်မယ်ဆိုတော့သိကြတယ်ဘာလဲမောင်ဆိုလိုတာဖေဖေရဲ့ကွန်ပျူတာလဲလဲယူလိုက်တဲ့မိရောစီးပွားရေးလုပ်ငန်းမှာမအောင်မြင်ဘူးလို့ပြောချင်တာလားမဟုတ်ပါဘူးမိရဲ့မောင်ပြောတာလေဆရာဝန်တွေကိုအရန်လိုအပ်နေတဲ့လူနာနေရာနေပြီးမောင်ပြောတာပါမိရဲ့မိရဲ့ဆရာဝန်မလုပ်ချင်ဘူးဆိုလို့ရှိရင်ဘာလို့ဒီလမ်းကိုယူခဲ့ရလဲမိရလေတက်တော်ဝင်တော့6ဘာသာကုန်လူနဲ့အောင်မယ်အမြင့်ဆုံးတက်ကတော်တက်ပြီးတော့ဆရာဝန်ဘွဲ့ကိုရအောင်ယူခဲ့ရမှာဒါမိအတွက်မြင်ပါတဲ့ကုန်ဖို့ပဲလေမိရအောင်မြင်မှုချမ်းသာမှုဝင်ကျွေးနဲ့တိုင်တာလိုက်တော့မဟုတ်ဘူးဘာနဲ့တိုင်တာအများအကျိုးဆောင်ရွက်နိုင်မှုဟာဆိုလို့ရှိရင်တော့လေမောင်နဲ့မိနဲ့ကပရာတလန်တန်တလန်ပဲမောင်ကဲပါမိရဲ့မိနဲ့စကနယ်လုပ်နေလို့ရှိရင်မောင်နဲ့စိတ်ုံသွားအောင်ကြနေအောင်မယ်ဟောတော့အောင်မယ်နော်ကောင်းပြီလေလိုအပ်တိုင်းအားလုံးတော့ကုမ္ပဏီမှာလောက်ထားလိုက်မကနနေလို့ရှိရင်တော့ရမှာပါဘာမှဆရာရှိသေးတယ်ကြည့်ပြီးတော့ပဲစဉ်းစားထားလိုက်ငါခုချက်ချင်းထွက်လာခဲ့မယ်နော်ဟောင်းပြီဟမ်ရီဖက်စားမယ်လေမိမစားတော့ပါရဲ့ဒီလေးကုမ္ပဏီမှာရေးချင်းရဲ့ဆိုင်ထဲချိန်ထားလို့ပြရအောင်ဖဲ့နှစ်လုံးပေါင်းရတော့ပြရတယ်ခဏလေးပါပဲ10မိနစ်လောက်ပါပဲဒီမိနစ်လေးကိုကြည့်ပြီးရီဖက်လေးစားပြရတာရှိတာပေါ့မာအရှင်မပါတဲ့လူတွေမလုပ်နဲ့နော်။မိကုမ္ပဏီတို့အရေးကြီးကိစ္စရှိလို့သွားအောင်လည်းမ阿爺幹你了。မစားသေးဘူး။ပြီးလို့စားလိုက်။မိလာတော့မှမတူလို့စားမယ်။ဟုတ်ကဲ့။မိလာမောင်။မိ။မိရဲ့ကွာ။နောက်ကျလိုက်တယ်။ဖုန်းဆက်လို့လည်းဖုန်းအောင်ပိတ်ထားတယ်။ Sorry ပါမောင်ရဲ့။ဒီလေးဧည့်သည်နဲ့ရေးချီလုပ်ကိစ္စပြောနေလို့ပါ။မိချေချောတော့မှာလား။အောင်မျိုးတမစားဖို့စောင့်နေရမြေဘောအောင်ပြင်ခိုင်းလိုက်တော့မနော်တော်ပြီမမီလီအဲ့တဲ့နဲ့ပြင်မတင်တာစားလာတယ်မောင်မဲစားလိုက်တော့နော်ပြီးတော့နားတော့မယ်ဝိုင်းမင်းကိုသတိပေးလိုက်ပါမင်းမအဲ့နေစီကူတမင်းစားဖို့ရတယ်ဟုတ်ကဲ့စားရပါလိမ့်စီဟုတ်အဲ့နေစီအာရှာရရကစားပတ်တရားပြေးလေနော
ม้าไม่เจอจ๋าสิเจ้าเลยพี่เปียวเปียวพี่พี่จะไปเอาเลยตัวดูเลยพี่อย่าพอเปียวเลยม้านายงานจ้ามาพูดเรื่องตัดแต่งไหมทุกพี่รอม้าจะได้ไปไหนก็มาเองม้าหัวนี่ไปกูไปยาลบยาลาพี่ว่าลูกเชนมีเนี่ยพี่พี่ยามาทุกคนเสียอยู่เพื่อนไปไหมมีอะไรม้าสันน่ะมีไปไหนมีไปไหนมีแต่มีเบียร์ดูเลยเด็กไม่เนี่ยจะเอาลูกที่รู้ลาม้าเองม้าเยสันน่ะเลยมีเยสันน่ะ มีเยสันน่ะเลยมีเยสันน่ะมีเยสันน่ะเลยม้าเยสันน่ะเป็นมาพูดละมีม้าว่าเลยเสียแต่อันนี้ไม่มาดูเลยเสียงรุนแรงเยอะมากเสียงกูเบี้ยวเบี้ยวเสียงกูโดนเลยม้าเสียงว่าอย่ามาเล่าเชิงกูว่าพี่น่ะม้าพับบุเร่รัชชาพนันมาบาร์เซียมุนเลยลุ้มโยบะมาพูดมีอดีตเลยปีนี้เลยลุนาร์อยู่ม้าเสียงกูเบี้ยวเฉยเลย มามาตัวเราทุ่งสนามเลยนะมามาคนนั้นเนี่ยลงลงแค่แค่เกเกเต้นอะไรเป็นใหญ่เนี่ยตัวเดียวมันเราโดนละฮะมามาจีแม่จะไม่เชื่อละรอไว้เราดีไม่จีเนี่ยมีเพราะว่ามาใส่ชั้นตามุสุระตัวมีส่งเงาเอาเมียมุ่งไปมาเนี่ยมีเอวบอกบารีมาลูกอันนี้ดีรู้เลยปะตัวบีมาตัวบีมาเอาจีอะไรป้าตัวลูกเนี่ยตัวเราทุ่งสนามเลยนะ พี่เราเมาชีวิตเราเมาดีแน่ทุเรศเมาเลสก็ยิ่งสวยเลยเหรอพี่เอามาดูดูดาชีพเจ้าเลยปะ มันว่าไอ้น้องตากาลนั่นนี่ใช่เจ้าลาบีสอมันคลีจูใจเอาปะมาไปเช่าบิเซนซานี่อะไรฮะมาเล่นมาลงในมาเช่ามีอะไรมีลงในมีเช่าเนี่ยเรื่องเราเคลียร์อยู่พี่นายมาเล่นมาเองเช่าบิเซนซานี่สักมาเนี่ยมีอะไรวะเช่นพี่ยามาโอ้มีตาดีบีสุราไอ้เซเลบิลีพี่ยามาโน่เนี่ยตั้งยองเซนิโอที่ใช้ปูพี่ยาไข่เมียเราจีนเอาไปไหม มันดูยังกูบอลีไปปะพี่อ่ะมองไปฟินเลยมีอะไรพิชิตเลยพี่มีพี่ไหนมาอุ้มมาเองมีอะไรลงงานเดี๋ยวทับพี่เอาเลยตัวเช่าเจนเดียพี่รอเนี่ยมาไหนเงี้ยมาเอาเมียเนี่ยตบดันเสียงเหมือนกงนี่เลยพิชิตเนี่ยมาเองมีอะไรฉันมันจะได้พี่ส่งตัวเรียกข้าจะมาไปมองคลิปเมื่อกี้สามมีเส้นสามพี่เนี่ยเลยเนาะพี่เอี่ยวล้อว่าจีอาจ้าเลย ไอ้นั่นคือตายอะมูพี่เอาชีวิตให้ถึงมูมีเทมเซนซ์อะไรกูล่ะไอ้เอามีมูช้าหน้ามูน่ารู้เว้ยมีไรนี่รู้มาล่ะถ้าเราเมาเนี่ยมีอะมีเจ้ามาไม่จูระที่เกี่ยวสารเรื่องน่าเลี้ยงไรนี่เนี่ยแม่สุลุ่ยเชนเลยเมาเนี่ยมีสักคำย้ายออกไปใช่ไหมบางมีอยู่น่าเลี้ยงไปสักมากกว่าไม่เอาเดี๋ยวมีเมาเอาพี่เอาลักษณะสับพี่เอามาไปเมาโน่เนี่ยบ่อยอันนี้ตายอะไรอะตัวพี่มาพี่เป็นแม่ลูกไอ้ดอก เมียเวติสติกุยสันลงน่ารำตีอยู่ตัวเองน้องยีสุระรู้ไหมเดี๋ยวสันลงเลี้ยงพันนั่นเราลูกเขยตัวเลยไหมข้ารู้ไหมที่กูชุดตัวตุ่ยพิชิตพิลิมีวะแต่เมื่อเราได้ดูสมัยเราพี่อ่ะส่งเลยเลยเราชอบเนื้อตัวมาพี่อาจจะรู้สิโนเราเอ็นเอาเยอะนั่นหรอ แต่ไม่ยิงกันเนี่ยเศร้าใจแน่นอนว่ะงานตัวบ่าวตลอดเบี้ยวมาไม่สวยเนาะเมนูไอ้น้องเยอะตัวมันดูเวเนี่ยเองดูเพี้ยนอีกอย่างมูมีมียาเจ้าชายนายตัวมาเมียเจ้าสิชายนายตัวมาอะไรนักจักรเมนูไอ้น้องเยอะกว่าห้ามุกเยอะไม่เป็นไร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 ไม่เ
ငါတို့ကမင်းတို့လောက်မချမ်းသာပဲမငါတို့နှစ်ယောက်ပြောရှင်ရတယ်ဒီကွာမင်းတို့ရဲ့အိမ်တော်ယူတော့အရှက်အားကြတယ်မင်းတို့လိုသားလို့ငါနဲ့မိရအသွင်သွင်းမယ်ရဲ့ဆိုလို့ရှိရင်အရှက်အောင်ကောင်းပါဘူးမတူတာကိုတူအောင်ညှိယူရတာအိမ်တော်ကြီးရဲ့ကြီးပဲကွာအနာတိတော့ဆေးရှိမှာပေါ့ကွာ
မင်းလည်းဆရာဝန်တယောက်ပဲစိတ်ကြမကြပါဘူး။ဘုန်းကြီးတစီဆိုတာဘယ်ရွတ်တော်မကြောက်ဘူး။မိရငါးထက်ကိုထက်မြက်တဲ့သူဆိုတော့သူ့ကိုပြောင်းလဲလောက်လုပ်ဖို့ဆိုတာဘယ်လဲကိစ္စတော့မဟုတ်ဘူး။ကဲသူဆိုမြို့ငါမေးမယ်နော်။မင်းမိကိုချက်လား။မင်းရလဲပေါ့။အရန်ချက်လို့ပေါ့။အရန်ချက်လို့သူ့စီရအဖြစ်ကိုငါဆွဲရှိရှိနဲ့နှစ်ပေါင်းများစွာစောက်ခဲ့ရတယ်။ဟိုအဲ့ဒါဆိုရင်မိဘက်ကရောသူကလည်းငါ့ကိုချစ်တယ်လို့ထင်တာပဲပေါ့။ဘာဖြစ်လို့လဲဆိုတော့သူ့နာမှာလူတွေတော့ဝိုင်းဝိုင်းနေနေကြတော့မှငါရဲ့အချစ်ကိုသူကတုတ်ပြန်ပြီးခဲ့တာဆိုတော့ဟုတ်ငါအထင်ပြောရရင်တော့မိုးမိမီကမင်းကိုရွေးချယ်ခဲ့တာလို့ငါထင်တယ်ပြန်။သူကငါ့ကိုရွေးချယ်ခဲ့တာဟုတ်မင်းကဘာလို့ဆိုလို့လဲဒီလိုလေကွာသူမင်းကိုလက်ထပ်ခဲ့တယ်ဆိုတာသူသူတတ်မှတ်ထားတဲ့စံချိန်စံညွှန်းနေနဲ့ကြိုက်ညီလို့မင်းကိုသူရွေးချယ်ခဲ့တာလို့ငါထင်တာ။ဟောပြောရရင်ကွာနှလုံးသားထက်ကိုအုံနောက်ကိုကူစားပြီးပြီးရွေးချယ်ပြီးမင်းကိုလက်ထပ်ခဲ့တယ်။ဟိုမင်းတို့အိမ်တော်တန်းလဲနှစ်နှစ်ကျော်ပြီးသုံးနှစ်ထဲလဲရောက်နေပါပြီကွာ။သူမင်းကိုတော့တန်တော်စီရှိမှာပါ။ဒါမဲ့ဘူးမိမီကအချစ်ကိုတော့နားမလည်သေးတဲ့ပုံလေဟိုအဲ့တော့ငါမင်းကိုပြောမယ်ကွာမိုးမိမီရဲ့အချစ်တွေနိုးကြလာအောင်မင်းကစွပီးရအောင်အဲသူ့ရဲ့အချစ်တွေနိုးကြလာပြီဆိုရင်တော့မင်းလူချင်းရဲ့ lifestyle ကိုမင်းရပြီလို့သာမှတ်လိုက်တော့ဒါလို့ဆိုလို့ရှိရင်တော့ငါ့အတွက်တွေးခေါ်ရေးတော်တော်လုံလောက်ပါပြီ။ငါနဲ့လေအိမ်အောင်ပတ်တောင်းတူတွေကျွန်တော်ငါ့ရဲ့လိုအပ်ချက်တွေပြောပြနေရနော်မိကလေးတွေရဲ့ဘဝလုံခြုံမြတ်မှဘူးဆိုတာကိုယ့်ရဲ့အိမ်အောင်ပတ်ဖို့အများကြီးမကြည့်ရဘူးနင်ငါနဲ့တခုမှပြောချင်တယ်ဟာပြောလေငါနှစ်လောက်အတွေ့အကြုံတွေးခေါ်မရချက်ဘူးဆိုပေမဲ့ငါမျက်နှာလေးတခုပေါ့ဟာနင်တို့အိမ်အောင်ရှိရဘာမှမမြင်ဘူးလို့တော့ငါမြင်တယ်ဟာတစ်ဖက်ကမြင်နေတော့ရရှိမှာမလှပနိုင်ဘူးပေါ့ဟာကိုတူဆောင်ကမြတိထားရမှာသူကအိမ်ဦးနဲ့တယောက်လေဟာနင်ကလက်ထောက်မှမဟုတ်တာအဲ့ဒါခုကနေတတိထားရလိမ့်မယ်နေပဲဆိုးလို့လေဒါကတော့နေမြင်ပါဟာငါဘက်ကတော့ကိုတူဆောင်ငါအတွက်အိမ်နောက်ဘက်ကောင်းတယောက်ငါလက်ခံထားတယ်အဲ့လိုအိမ်နောက်ဘက်ကောင်းတယောက်မဟုတ်လို့လေငါပြောနေရတာပေါ့ဟာဒီတကူပြန်စင်စားမှာသူကအယုတ်ပြုတ်မဟုတ်ဘူးသူ့လိုသူ့ကြိုက်သူ့ဆန္ဒတွေကိုလေနင်ကဦးစားပေးပြီးစဉ်းစားပေးဖို့လိုတာပေါ့ဒီမှာနေရအခုမှအိမ်အောင်ပြုကိုစဉ်းစားနေရတူเนาะငါနင့်ရဲ့စီနေရပါဟာငါတိပါတယ်အလင်းစားစားရှိရမြန်စားငါလုပ်ကိစ္စရှိသေးတယ်ချိန်ချရာဝေခဲ့ပါ။ဟောဆရာတို့စားပါပဲ။တော်ရဲဖြစ်သွားပါဗော။ဒီနေ့ဆရာတို့မောင်ရဲ့ချစ်သားလေးတို့လာတယ်။ကျေးဇူးပါပဲမောရဲ။မောစားပြီးသွားပြီလား။ဟုတ်စားပြီရှင်။ဆရာရောဒီနေ့ဘာကြီးနဲ့ထည့်ပေးလိုက်လဲ။ငါ့ကြောင့်လားလေ။ဟောဆရာစုံခင်းနဲ့ငါ့ကြောင့်လည်းအဆင်ပြေမယ်မထင်ဘူး။ဟိုပုံရုံးနေပြီမယ်။ဟာရပါတယ်မို့လေ။ဟာရပါလေ။နေပါစေ။ဆရာလည်းမို့အားမလုပ်နေရ။ရပါလေမို့ပဲ။ရပါလေမို့လို့ပြောတယ်
ก็มีมาม่าเองแล้วนั่นติดติดกับพี่ท่านน่ะพี่สารนั่นแหละแต่เราเอาชุบเนี่ยมันได้สารสาบุญน้องจ๋าตายอลุติชุบซะแล้วชุบซะแล้วมีเลยだแม้อสาต้องก็เฉยมาม่าจะมาพอจารุษีมีจ้ํามาอีกทีกันเลยเนาะมามีอ่ะเลยเสียวบ่อยาทาได้ตัวบ่ามาสิเราเนี่ยเผื่อล่ะพามีอ่ะมีอ่ะเลยอลุติยังหลอบจีนี่เนาะเบี้ยจีได้ตัวหมออ่ะ มาอลุสราดิอขึ้นตาเราลงมาได้มาเนี่ยลาใหม่มาบ้านนี่จะไม่มีอ่ะตรุงูไม่อยากไปเนี่ยชื่อแค่รู้แล้วไม่อยากมาหุบไปบ่เว้ยหุบไปอ่ะมาไม่อยากบอกแล้วมาอ๋อๆมาหุบบ่าวมาหุบบ่าวมีโอ้ทําไมซานี่เนี่ยเปล่าเลยเสียเลยเนี่ยสึกามาว่ะล่ะ เมาไงนี่หนุ่ยจุ๊บอ่ะเมาเย่เสียวเดียวลงเพียงนี้คลีนมาหมดละมีเล็ดดีได้ไหมซ่าลูกซ่ากูกูซ่าเสียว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 เส
စားစားရှာစားစားမှာနေရာခမင်းစားပြီးသွားလို့ရှင်လို့ဆက်ရှာအများကြီးရှိတယ်မှာဟုတ်ပါရဲ့ရှင်မပါဘူးအောင်နေကြလို့ရှင်ငားရဲ့မချက်နဲ့နော်မင်းဆရာငါ့ကိုရစ်နေရဲ့အေးရဘွားတော့မစားလို့ဆရာဝင်းဖြည်းဖြည်းစားနော်ငားရိုးစိုးနေတာပဲဆရာငါစားကြည့်ဘဝနေရဲ့ရှာပါလေพี่หลาพั่นน่ะดิพี่หลาพั่นเนาะงาบ่สมุล่ะพี่อ่ะแหละบ่าม้อพี่หลาจูราหลุเกลอง้าโซ่มาจูตีปี้ตัวแล้วพี่หลาจูราโฟนจูไม่เสร็จปูสู่ล่ะพี่โซเซอร์ไพรส์ขึ้นตัวอะจ้างผู้เกษาชื่อหลุล่ะไม่รู้อ่ะชื่อล่ะบ่พี่อ่ะม้องโนตะเนียมาตะคู่ตั้วซาจําเลยพี่รออปั้นผีเนี่ยสภาพนี้ไปเจอจ้ะမောင်တို့ချစ်သူဘွားတို့ပြန်သွားကြရပါနော်အလုပ်တွေနဲ့အချိန်တွေကုန်လို့မောင်တို့ရဲ့ဘဝတွေကိုပြန်ပြီးတော့လူပြိုလမ်းဆန်းတော့
มองเหรอสิกูก็รู้ดีแต่ดีเว้ยช่องนี้มาเนี่ยตั้งแต่เปลี่ยนมือซะมาเนี่ยมีอะไรนั่งเงียบๆได้เอ๋ดีดูเดินหน้าจุ๊กกูเชิญท้าพี่ตัวพี่มามีมานั่งกันสุดๆเอ้ยลูกกลิ้งกลาลูกเดี๋ยวนี้มันจะ มีที่นี่กรมนี่ไปเต็มละเขาเดินเล่นไหนอาชีพมองแล้วดินี่จุดที่ออฟเดย์อะไรมันพยายามตัวจะไปเลยไม่อะดินี่สปาตัวมาไม่อะไรกว่าอะไรอาชีพมันจีอะมีมันรู้เนี่ยอายส่งมือสุดด้วยเลขที่สามมาหกดาพยายามไปตัวไหมเนาะพยายามตัวรอกู้ตัวเลยอะไรสิ่งเล็กแป้นพี่อะไรไม่ใช่เอาหมาเองมีอะไรดินี่สปาตัวบุกเข้ามาแล้วทำพี่อะไรไม่อะไรก็พี่อะไรบุกน้องจะเลยตัวลุยอะไรไป มาเลยไม่ใช่บ้าบูน้อยสามีด้วยเฉยไม่ชิวทีนี้เดี๋ยวเราไม่ตัวมาเลยพี่ยังมองเพื่อนตัวเหมาพามันเล่นมาแข่งกว่าที่มามีพยายามจะมาสปาตัวมาพยายามปูยี่จีรู้เลยมามีด้วยกันหรอลิสปาตัวบูเป็นยี่จีแต่เชนเล่าเล่าเธอมาเสร็จเปลี่ยนแม่เนี่ยมาเองทีนี้เดี๋ยวเราอันหาตัวอยู่ยาสิที่ไหนทำเมียซาเจมีจะมามีมามองเจ้าเดี๋ยวสาวอะไร ผมมาไม่อยากดูอย่างนี้กูที่เราเสียใจไหมไอ้เท่านั้นเองเบ้เบ้เดี๋ยวเบ้เดี๋ยวตาลูกสิวเบ้หนาหนาดิอันนี้ตุ้มยามีบ้าเอวนั่งจับพี่หนาเราไม่อยากไหนหนาหรอกตาลูกตาฟงเนี่ยเบ้จานี่อะไรดูไม่มีอะไรตาตุ้มยามีเอาดีสุดเขาเด็กพี่ยามีเอาดี ไม่ต้องไปอ่ะเราอยากเล่าบาดเจ็บเลยวันนี้เลยเชื่อใจได้เองนะเชื่อหน้าเราเป็นน้องจ้าฟงตุ๊กซ์มีบ้าเองเลยล่าเลี้ยงมาบอกเว้ยแต่มีเป็นพยานดังมาตาเนี่ยแต่มีเมลาราจารุแต่พ่อพาพี่นี่ละโอเคบ้างมีกูจะไปดูจันทร์ว่าเลยเราอยากมีอะไรหรือเปล่าตาคนเดียวเสียงพี่ใจอะไรเสียงพี่ว่าเรื่องมีเอ๋บ้าวพี่บอกมีอะไรเราอยากเล่าบาดเจ็บเลยแล้วตัวเราไปโชว์จันทร์พี่นี่ละ ตาเนี่ยตมีเองทางยี่จีอะไรชอบกับกัจจีกว่าตาเนี่ยเอ็มเอาส่งพี่ใจเลยล่ะส่งพี่บ้าเอ็มเอ็มวันนี้เราจะลงอะไรลูกกูสิเนี่ยสิบเอาอย่าไปจำมาไปส่งพี่ทับบ่ไม่ลองเปลี่ยนอะไรกันฮะไม่ไม่ไม่ได้รอดแล้วไม่อะไรกูเลยดิเมย์ตมีเอ็มเอ็มเอาไม่ไม่ก็ทุกคนรู้ว่าที่เดียวที่กาล่ะ ลีกามาเลยตมีรู้ตาลุ่มลาดูดิศึกษาอะไรสิอ๋อมันไม่อะไรว่าอะไรตมียาไม่ไปรู้ดิอุซีพี่เนี่ยอ๋อเรื่องมันไม่ใช่อะไรไม่รู้เองแล้วบุมาพยอนเนาะเมาเนี่ยมาเอซีมาตัวยาอู้เนี่ยเลิกเลิกด่าเลยเลิกด่าไปบุตมีเพราะว่าสุรางวิจิตรคู่เลยเลิกจะคู่เดนเนี่ยที่สาวรวยอะไรมาพบเลยกูเองเราเนี่ยตาบุเลยปูพี่ก็ยุ่งใส่มาพอเขาเดี๋ยวมีอะไรไม่ดูมีไม่จีบอยู่ตัวอะไรเลิกกับพระมาจันทร์ทุกที่อาชีพเนี่ยมีเมาเนา
ပဲမောင်နားလည်းပြရမှာဘို့လို့ကဲပါကွယ်မမေသဘောပတ်ပါလေပါပြောလို့လည်းမဖြစ်သင့်ဘူးလေတမီးကို့မိသားစုရေပထမပဲဖြစ်ရမယ်မမေရလည်းလေတမက်စကားပဲအရေးလုံးနေတာပဲဟုတ်တမီးဟုတ်ရောက်တုန်းရောက်ခဲ့ပြောအောင်မယ်တမီးရဲ့တမီးအိမ်အောင်ကြတာနှစ်နှစ်ကျော်သုံးနှစ်ထဲမှာရှိနေပြီခလေးယူဖို့မစဉ်းစားသေးဘူးလားဟုတ်တယ်မေကျွန်တော်ပြောလို့ရှိရင်တော့လက်မခံဘူးမေရကြောလိုက်လို့ရှိရင်နောက်မှဆိုတာကြီးပဲမောင်မောင်မီရောအလုပ်လုပ်နေကြတာလေဘယ်ချိန်မှသွားပြီးကလေးမွေးမှလဲဟမ်
စီးပွားရေးဆိုတာအချိန်ရှိတော့ရှာထားရတယ်မောင်မောင်အုံနောက်လေးနဲ့လေသူများအပြစ်ပြောဖို့ပဲစဉ်းစားနေရပဲအေးခလေးယူတာလေအချိန်ရှိတော့ယူရတယ်အရွယ်လွန်သွားရင်မကောင်းဘူးတမီးတော်ပါပြီမမေရဲ့တွေ့တာနဲ့ဒီအကြောင်းတွေပဲညှင်းခုန်နေရမှာတမီးအဲ့ကြောင်မပြောချင်တော့မမေမမေရောက်တော့ရောက်ခိုင်တမီးစားရမှာပြန်နော်တမီးပမာရေမို့ချိုပြီးဝတ်စားလဲလာအောင်မယ်ကိုပိုးတော်မမေပါဒီမှာတခါရဲ့တမီးစားမယ်ဘောဘောတခါရဲ့ပြင်ထားခိုင်းလိုက်တမီးကတော့အရင်စရိုက်ကိုမပြောင်းသေးဘူးတာတာတော့တီးခန့်စိတ်မွေးဖို့အတွက်များများလေးချစ်ထားမယ်နော်စားပါလေကဲ။နင်ရတော့တို့လည်းနင်တို့တွေ့ပြီလား။သူပြီးသား။ဟာ။ဘာလို့ပုံစံလဲဘာလို့လဲ။ပြီးတော့သူရဲ့စိတ်တွေစိတ်ထားတွေရောအနေလေးလာပြီလား။ဟာမပြီးတော့ခေါင်းလောင်းနေပြိုင်။ဘယ်ဟာကြီး။ဘယ်လိုလဲဟာ။ဘာလဲ။အကျိုးကြီးပွားတယ်လေ။ငါပြောပြပြပြီးတင်ရမှာစိုးလို့လား။မဟုတ်ပါဘူးဟာ။မမေတို့ဘက်ကရောသူတို့ဘက်ကရောငါ့ကိုအရင်ကိုဖိအားပေးနေတယ်။ငါလည်းမမြင်ပဲခေါင်းညှိလိုက်တော့လေဟာ။နောက်ပြီးတော့ကိုကျော်ကောင်ကပတ်စံနဲ့ငွေကြေးရတော့အတင့်တင်ပါဗျာ။ဂျိုးသားပြီးတော့စိတ်တဘောသားကတော့နူးညံ့တဲ့ပုံပေါ်ရဲဟာ။အဲ့ဒါနဲ့ဒီပြောရချက်တင်နေလဲကန့်ကြီးရဲဆိုပြီးတော့ဒါလေးခေါင်းညှိလိုက်တော့။ဒါဆိုမင်းတို့မြောက်ကတောက်ကိုတောက်မချစ်ဘဲနဲ့လက်ထပ်ရမှာပေါ့နော်။တော်တော်လည်းမဟုတ်ဘူးကကိုကျော်ကောင်ကငါ့ကိုတစ်ဖက်တစ်ချက်နေရတော့ကြာပြီရဲ့။အဲ့ဒါသူကိုယ်တိုင်ကကိုဖွင့်မပြောရဲဘူးတဲ့။အဲ့ဒါနဲ့သူမိဘတွေကလည်းငါ့ကိုတင်းနောက်ခိုင်းတာရဲ့လေ။ဘယ်ဆိုလို့လဲဟာ။ဒါဆိုလို့ရှင်တော့နေလို့ရမယ့်အစီအစဉ်ရလေလေနေစစင်တေမဆိုတဲ့ပြုခေါင်းမြင့်ချက်တော့ရပါမယ်။မိရထားရင်သူကတော်လဲတော်ရင်နေပြောတဲ့အချက်တင်းနဲ့လဲအဝင်ဝင်ကြဖြစ်တယ်ဆိုတော့ငါနေရှိရပဲနေစနစ်ယူရတော့မှာပေါ့လေ။ဟုတ်ဒါမှမဟုတ်တခုရှိရဲ့ဟာ။မမေပြောတာတော့ယောက်ျားရဲ့အချက်ဆိုအဲအကုံဆုံးရပါတဲ့အစားတောက်တစ်ခုလိုပဲ။ရှင်းလို့ရှင်ဟိုတက်မယ်ဟိုတက်လို့ရှင်ပြလိုက်ရအောင်တဲ့။ငါတော့လေအဲ့လိုမျိုးမဖြစ်အောင်လို့ရေကက်တာတော့ထည့်ထားတယ်။ဒီထက်ပိုပြီးလိုအပ်လာရဲဆိုလို့ရှိရင်တော့လေဒီဖရီဇာတွေတော့ပြောင်းပြီးထည့်လိုက်ရုံပဲ။အဲ့ဆိုလို့ရှိရင်နေရာအေးစက်စက်ကြီးစားနေရမှာပေါ့ဟာ။နွဲ့နွဲ့ထွထွေလေးဆိုလို့ရှိရင်ပုံကောင်းလား။ငါပြောလို့လှုပ်ဆမ်းမှာဟာ။ငါနေ့ရစီနေရာဆိုလည်းနေမမေ့နိုင်ဘူးနော်။ဒီမှာအိတ်ဖြူလူတိုင်းရလေ။ဖနက်အပားပဲစီးကြတာဟာ။ဖနက်အပားစီးရတဲ့သူနဲ့ပန်ဆယ်ကြီးစီးရတဲ့သူကပန်ဆယ်ကြီးစီးရတဲ့သူကပူပြီးကြွကြွရေးရဖို့ရှိတာဟာ။ငါအားကြောင့်မလို့လေ။အမြဲတမ်းပန်ဆယ်ကြီးပဲစီးတာ။မိရလေခွာအဲ့ဒါဆိုလေမောင်ကဖုန်းကြိုဆက်ပေါ့မိရမောင်ဖုန်းဆက်တော့လေမိဖုန်းကပိတ်ထားတယ်ဖုန်းကပိတ်မထားပါဘူးမောင်ရဲ့မစိတ်တဲထည့်ထားတာဘက်ထရီအကုန်လုံးပိတ်သွားတာနဲ့တူတယ်မိမိတတိမရောက်ဖြစ်နေရမလားဘာလို့လဲမောင်ဒီနေ့မောင်မွေးနေတယ်အော်အဲ့ဟိုမှာအလုံးပြည့်စင်ပြီးမိကိုစောင့်နေတာဟုတ်ဟုတ်ပါပဲလုပ်နေကြတယ်လည်းမိသွားတယ်ပါပဲ sorry တော့မမလည်းလေမကိုညက်နေတာဘာလို့လဲတာချက်တော့ပြရတယ်အဲ့လိုပြောမှသိတာမျိုးဘာမှလိုချင်ဘူးမိမွေးနေပါမိခဲ့ဘောတေးချောက်ပြင်ဆင်ပေးခဲ့ဘောမွေးနေရောကွာမိရမိရက်မိ
ောင်းပါရဲ့ဒီရပါရလေးကိုမမလုပ်တွေရှုပ်နေရဆိုလည်းမောင်းလန်းတည်ရပါမယ်မမဘုတ်တဲ့ကိစ္စလေးနဲ့မိရောပြဿနာမရှာနဲ့နော်မိမောင်မိကိုပြဿနာရှာနေရပုံဘူးမောင်အဖြစ်ကိုပြောနေတယ်မောင်ရဲ့ခံစားချက်တွေကိုမောင်ပြောပြနေရတယ်မိရမောင်ရဲ့ခံစားချက်တွေအားလုံးအမြဲလစ်လျူရှုတယ်ဆော်ရပါလို့မိပြောမိပဲမောင်ရဲ့မနေ့ပြကြလို့ရှင်လေမောင်ဝင်နေတဲ့မောင်ပါလို့ချင်းလည်းပြောမိမယ်ပြီနော်မိမောင်လိုချင်တာမိစီရရုပ်ဝတ္ထုပစ္စည်းတွေမဟုတ်ဘူးမိစီရအချက်မိစီရအကျင့်နာတွေမိစီရနှွေးထွေးမှုတစ္ဆာတွေမောင်အဲ့ဒါကိုလိုချင်တာမိမောင်မိကိုအဖြစ်ပြောနေရလားဟမ်မိကမောင်ပေါ်မှာဘာရင်များတစ္ဆာဖောက်နေလို့လဲမောင်မိကိုအပြစ်ပြောနေမှာပေါ့မောင်အမတစ္ဆာဖောက်တယ်လို့မိမောင်ပြောတာမဟုတ်ဘူးမိကမောင်အနာမှာရှိနေပေမဲ့အဝေးကိုရောက်နေတယ်ပေမောင်ခံစားနေတယ်လို့မောင်မိကိုပြောနေတာမောင်တို့ရဲ့အိမ်တော်ရဲ့အနှစ်သာရီဘမလဲမိတော်ပါတော့မောင်ရဲ့အလုတ်ပင်မလာရကြတယ်လေတစ်ခွပင်ရပြီးကြည့်ကြည့်မလုတ်ပါနဲ့တော့မနေ့ပြန်ကြလို့ရှင်လေမောင်တို့မွေးနေ့လက်ဆောင်မိခွေပေးမယ်ခုတော့မိသွားနာတော့မယ်ကွာဆရာမင်းလေးဆိုတာကိုဆရာပြန်တော့ညောင်းပြီးလာတယ်။ပြန်တော့ကြာတော့မင်းမခံရဆရာ။ဘလို့ပါဦးမော်ရဲ့။ဘလို့ပတ်စံကုန်ရခံဝယ်ပေးရလဲမော်ရဲ့။ဒီနေရာမှာပတ်စံကုန်မဲ့စားလေမှုအမေအတွက်ကိုစားစရာတောက်စရာပြီးတော့စေးဝါးတွေဝယ်ပေးလိုက်တာမှပူပြီးကောင်းအောင်ပါပေါ့မော်ရဲ့။တမမကြည့်ပါဦးဆရာရဲ့။မုံကအမတ်တရားတမမင်းနဲ့ဝယ်ပေးရပါ။မမေကိုလည်းမုံမြင်းနဲ့ကြီးစိုက်ပါတယ်။တလောက်ကလုံးမှာတက်တာစရာဆိုလို့မုံကမမေတယောက်ပဲရှိရတယ်။ဟုတ်ဒီဝိုင်းကိုလည်းမုံမဲရှင်းပြရစီနော်အာရပါလေမုံရဲ့မလိုပါဘူးမုံရဲ့မုံပတ်စံတွေအများကြီးကုန်ပါပေါ့ပြီးတော့မုံကဓာတ်စံတွေအများကြီးရတာပေါ့ကလေမုံကဆွထားရရှိပါတယ်ဆရာရဲ့အမေဆေးုံတက်တုန်းကဆရာကုန်ကြခံခဲ့ရတယ်ဂူးဆိုင်ခဲ့ရတယ်ပြီးတော့အိမ်မှာလိုက်ပြီးတော့ဆရာမျိုးကိုကြည့်ရှုပေးရတဲ့အတွက်မုံကကျေးဇူးဆက်ခြင်းလိုပါမမေကလည်းဆရာကျေးဇူးတော့ဘယ်မှမမေ့ရဘူးလို့မြင်နေဆုံးပါတယ်ဆရာ။ဘုံကလည်းပါ။ဒါလို့ပေါ်ခံမဲ့သူတယောက်ကိုခီးသွားဟန်လို့ခုန်လိုက်တာပါမို့ရဲ့။ဘာမှကြီးကျယ်မြင့်မြတ်တဲ့အတုံးလည်းမဟုတ်ဘူး။အဲ့လိုဆရာရဲ့ဖြစ်စဉ်မြင့်မြတ်တဲ့စိတ်ကတွေကြောင့်ပဲဘုံကပုံပြီးချီညိုလေးစားနေရတာ။ဒီနေ့တော့မောင်ကိုကျေးဇူးဆက်ခံပေးပါဆရာ။ဘာလဲ။ဘူးစလို့ဒီပို့လို့။အော်။ဘာလဲဆရာ။မြေရောင်ကကျောက်ကိုလာပြီးတော့ချက်ပြည့်တာလို့။ဒါပါလား။အဲဒီပါ။ဒီကတော့ဒီကောင်းလို့ဒီဘုံမျိုးတို့လည်းဒီလည်းမထွက်ပါနဲ့
Sorry ma'am, ma'am. Di ni ali, aku mahu cili nak jatuh amu. Tapi kalau si Wei ni nak jatuh. Di sabu baik tak? Sabu ni ma'am, ma'am. Ma'am apa sabu itu ka? Mereu sah ni lah. Ma'am le, sabu ni dah amu, baru mereu sah ni. Mereu ni alu macam macam pi pi lu sah ni jatuh sah. Ma'am, ma'am tu, mana le sah? Ma'am, si su pi rana. Apa ini jawab ni biye? Baik, mama mahu saya kau ni ala. Saya muka panen ramau ye, mian di lor dong cion ni biye, mian le sambil belai panu, mama, bahasa. Cepat terima ni biye. Baik, mama mahu jual lagi dah la, pay lagi dah la. Mahu bawa umi, mahu jinu lu biar apa? Mama. Mama lelai sangat tu kuat lah. Mama butuh pita le. Yang jahli tengah je nak pita mahu puteh nana. Hau deh mih. Mama saya orang nasib lelai dia mahu nasib orang pita jahli. Tu mih saya orang terdengar mahu kunyit pita lu. Mahu jisu biasa dan ini pita. Mama, mahu le? Ini kita satu kuat mih. Mih pepero siwa naya sura. Mahu deh mih. Pepero naya dua pita mana. Pepero ada tu bahu tu deh. Pepero sana nene, mi sana nene dah terdeh cah nene. Sombia cah cah lagi mah. Bahu leh mi. Mahu dekah biar dah kesali. Mahu tengah cah lupi lo. Baru aku beli juga mlu. Mah ayah biarlah nene. Pepero mahu aku nene. Cuma tu ku sih untuk yang pun meli mah. Mia le. Tiga sah mau nyerah bida lewa. Biar mau tengah cah le matu aja. Mau sana mau pah bene. Mau mimi malu mimi tu mana sombia dah le. Mak, mi sompi aja kan, lemak sompi aja ni dua-dua ni. Mi ni mak ni ya, biasa lulu-lulu mak bau dah. Mi, malah kan rasa sih le lulu dia tu mi nak le tenen lah. Mak, jodoh lulu tu boleh berhujur di sini lulu mak kau mau gua. Mi ya mak, sejak nane wah mak ye buat dia tak boleh mi masih jenah. Mi, mak awak sejak nane lulu awak mi. Mak awak nak lulu nahu, mak ni yang suri tu lulu gua. Tommy, ni dua lori ni jadi yang jadi bukau ni. Aku itu ni mahu tuisi je. Wabilu lezo. Aku itu ni mahu makan ni pergi tuisi, tuisi ni juga. Aku ngapis si je nak aku. Tengsau ni dah aku belu temai kau melayu sura. Aku tu bawa sahun tuisi ni mahu tuisi je. Kalau tengsau ni dah aku temai orang lom ni. Tapi cara ni bukan tengsau ni pilih ni aku. Di sini sebab itu ni mahu solusi. Kalau ni ini orang jual leh tuan ni. Ngah lo, mewah lo, macam si si jengko. Atu yang macam tu leh menu ni ya. Atu yang tu orang yang tu ni juga yang kau macam ni. Kau yau jual ni aja aku. Bukan dah biasa orang lupa tu lelaki sahaja mahu. Ngah bagai le jual ni leh biasa ni juga. Kau tu so, buat jual ni biar aja ni kau lebih lu ya. Jauh bang. Mumi mia, ajaran utam ni ada mima dia lagi. Ayo ajaran utam ni ada mima mula ya. Nalau na ayat, ayat yang aku bida muda ada jare. Ha, mana? Ngah mima biola, mana? Ya, mana le? Kau buaya bapa orang biola tu. Mima biola mana surai ibe? Ha, mana le? Nalau mana lu biola bawa gua? Kau mima sep biola. Aro, kau tu sahaja nama kanzah ni ada lagi. Mio mata mana? Kau tu sahaja aku pun nilai suri biola. Pih saji bala. ทำอะไรอนาคตมาเสียชีมาบ่ฮะไม่มาแม่มีทำอะไรมีแม่มีทำอะไรกูเนี่ยที่กำลังไอ้สังหารนี่ไปเปลี่ยนไปแล้วเฮ้ยอย่างงั้นไม่มาติดตัวแล้วกว่าไม่มีเปลี่ยนได้เลยแล้วงั้นเราจะมาเสวยสบายแต่แม่จะมาเสียสารุยาวขมันกงจางเงินจะมาเอาตัวเราเดินไปไหนล่ะ
kau mau apa sih? Jisu apa? Kau ni teli tu kuah, ngan lelong yang buma bukanlah nawa. Proses tu kuah. Ni amin tadi saya tadi puji lah. Awak nak kau buat apa sih? Tapi ha, ni kau kena ni ubah ni sayur sam ni dah. Ni yang lelong dah yulah ni jisai oh. Mili, aku mah ini nak cuma dua ni, nak lelong dah iya, ngan nak video ni ni. Tapi ngan ni siul lah, dia sahaja kau siul ha. Dia sahaja suara ter, tetapi dia sahaja. Banyak leh ha, tuza ni lu beli apa ni? Tapi awak pilih kita siul ha. Aku tu sok sayang tak sayang, kau malah cium ni cuit lagi. Ni ha leh, ngau lah bin ngau ni dia. Hei, ngan ngau ni am hobi, adi beli ni ha. Ngan ni beli tu mesti beli cium ni ali, ni ni yang jadu abi. Biro, eh minggu ni cuci awal ya. Kau tu soalnya, toto, ye baby kau sayang dia pemain oh. Dah lo, tu mesti soalnya pihak kampi naik naik le. Oh tu ye, tapi luna le tu naik biro le pihak kampi naik naik. Hei, aku soalnya kau zong bo, ngan ni tu soalnya lu biro ni ya. Di mana? Dah bapak tu naik, mama pihak lana yang no. Mau ngau, ngan tu tarik mai mau, satu naik mana lah. Tu apa jauh ni mian, nanti aku piang bici amal eh. Nanti ya, ni kau ni siang yang jinie pemain. Tapi ni siang ni belum hati ni no. Ma, mau jauh leh hati eh, mau sekul leh hati. Mau ali, ngaya main dah jok le dia. Tu pada tu mesti ada bau ha. Hei, lu muda pemain lepas tu tak desu eskan ni macam apa? Kau tu soal mesti pemain, tak cakap apa pun doa yo. Dobby, di kisah ni kau ni atuh lagi, no? Bapa pi lah mama bu, mau leh ngah apa tuan mama bu sura, ngah cuti ni. Ngah ni tu soal ilu piu ni amat tengen je. Di mana? Ni ha junior asing macam si dia, ngah leh ni si ayat dengan senior asing so amat main aku, no? Semua kau ni elu ni, aku cini elu, apa piu kau hakau kau pum ni leh tengen je, ni mah hakau di sini ni ha. Dobby, ni di kisah sabi macam piu ni lor. Ngah ini yang yau tahu sih, mau nenek baca bimbing lagi ni, siapa bila? คันซานเนี่ยอะไรอยู่มีอุ้มมาทำอะไรอุ้มก็เราเนี่ยอุ้มคนนึงเลยซวยไม่ดีอ่ะพี่ชายจีบอ่ะทำอะไรอันนั้นที่มาเสียชีวิตมาหมดเฮ้ยอยู่จะเป็นแม่แล้วพัดตกแต่เด็กสวยสักหนึ่งไม่จับกูละกูตู้สาวไม่ช่วยไม่ได้ชาติพักการเงินต้องน้อยอ่ะไม่ไม่หวังเปลี่ยนใจ มีอะไรมาเอาเปลี่ยวใจสิเปลี่ยวใจมาบุ๋มมาไม่ใช่อะไรไม่เอาไปไม่ใช่หรอกแม่โอ้สายเดียวสายมากำมาลิเดียวเนี่ยตั้งยังจะเจ้าก็จุ๊ยเอลูกเปลี่ยวเลยรับถูกเลยมาโอ้เอ้าล่ะมาว่าจะใช่เนี่ยเราจะทำอะไรมาทำผู้เอาอะไรใช่วันนั้นมาลิเดียวเลยตัวนี้เราจะยังใช้ผู้เลย ตัวอาหุนเนี่ยนักสังเวียนเดียวเลยตัวไหนไม่เอาเนี่ยสิ่งอาหุนเนี่ยนักสมานเนี่ยอะไรเวลามาพี่มองโลกที่มันเรื่องมาพี่มองโลกยุทธศาสตร์ขึ้นมาตัวมีเสียงแต่ในหัวมองกูยิ่งเป็นเหตุตัวเจ้าสุขเป็นเสด็จหนึ่งมองมือนักสังเวียนพี่มองชอบพี่ตัวเอง มาผมชูตาอุลุมีมาเพียวหนอมามีตะวันโดนลุมีเนี่ยเลยมั้งไอ้ทำไมลุลี่เอ็มยี่มามาเนี่ยไอ้กามาลีเนี่ยชูตาลาสันยาลาสวามติจ้าไปไหมมูมีมีเยอะจ้าดาวดาตุโซะมีคลีจังเลยด้วยนี่ไปหรือไม่มีมาปุ๊บมาเองกูก้อนของมึงช่วยมาดีกว่ากูแม่งรู้แบบยี่ดีบางกูก็ชงจีดลุมีอะไรบ้างชงจีเนี่ยปีละ มาลูซูราป้าวันเจนี่อะไรมีอะไรมีป้าวันเจมากล่าวมั่วไปเนี่ยมีอยากจะพบยันอีกหลายลุงอีกเยอะเหมือนกันเลยมาพบยันยังไม่พบ
ไม่มาไม่ยอมจีบล่ะยอมจีบมาไม่ได้ไปด้วยอะไรมาหมอจะมาเอาตะโพธาเตี้ยเต็งเนี่ยไม่มาจับอย่างนั้นเลยบ้าด้วยเนี่ยจะมาตัวไล่ด้วยอ่ะไม่เข้าหรอกหมอสรุปจริงนะหมอบอกมามีตาเนี่ยกินเนาะหมอเปล่าล่ะไม่เปล่าหมอมาเลยบ้าตาเนี่ยมาไม่ใช่ จะมาเลยไอ้เมย์มาไล่ด้วยเสียงมือตัวตุนักเลยไล่ไปเช้าหนึ่งอะคุณหนีพี่ย้อนหนีเลยสิวะไม่อยากตรงติดกับมาตอนนี้ไม่ใช่ยอมชนอะไรหรอกถ้าไม่คุณติดกับที่กับมาพาริกาเดียวหนีแล้วเสียวันเดียวไม่ใช่กูคุณติดกับผมจะมุทาเลยจะจับยาวงาตั้งแต่กูไปจับมุทาไอ้เมย์มาตายหรอกใช่ตัวป้าป้าท้าไอ้เมย์มาเชื่ออยู่ตัวเลยจะมาดีไม่ใช่ รอก่อนจะมาแทบตายในมาชิบตัวอย่างไรเสีย冒犯了。 我跟你讲，兄弟，好点吗？哦，啊，不过业绩这是干漂亮些。啊，我今天就给你比完了钱，过两天跟他们去聊一下。好，好，下班先哈。 我挂心咋样？你妈听来？我不要让别人来。我挂心别吧。你也挂心别呀？谁谁嘛搞嘛的？把这条线这么挂心起来。 把你打那么细，就一两米吧，够也不够，挺够的。嗯，谁知道是谁标准？是哪里人标准？哎，你明白？怎么才把人家打没了？标嘞？好，把哪一种标准的不标嘞？哎，那咱没有雷达的呢，那发生的早。 是压差不少，好没嘛？哈，是我那俩傻逼人没脑了。好，我那什么，都没毛手毛，都追你了，都不要。妈，是我那么搞的了，哈？这马路是要问不要？公里办事都太麻烦了，没说嘛，他们那什么就没事了，是肉面的了，哈？ 我没有吧？没标啊，没。都话没那啥路线，啥啥呀，没价。没老了没刀，没老了没摊面，没老了不生不产的，没老了水果没有个我面貌，咱们苦了心。都话没那东西，没推行。哼，你什么？先标了，先弄人家，就要他打砍价了吧？说，但是怎么弄个嘛，怕别人家了不？好了。一三七七年的，银行一百万的呀，把穷出去。 那弄大钱不理咱嘞，俺都没有爱闹爷啊！他上班嘞，谁有规矩？俺都管不着，俺们内心的俺拖大钱。哈哈哈！哈哈！挂心费呢？这人啊，挂心费呢？挂掉。你这边没去的爱闹爷哦。
ไม่เอาบาสเอาพัดถุงท้าจังเสี่ยวไต่ฉิดลงลงเสี่ยวเมียนโนลงลงเสี่ยวตาโบท้าลงลงเสี่ยวแท้มันนี่แหละกองบีไปเสียยาวเว้ยบ่อยากโมมี่บีตุ๊กอยากจะกว่าชิ้นตั้วบาได้สุบีไต่ขามาจ่าเจลงเว้ยบีไม่ไต่จะเส้นซะมานั่นน่ะตีขามานี่แหละกูก็ส่งเพ็ดไปตั้วบีมีสิอาเพียวเว้ยกูส่อง เดี๋ยวเล่นมาไหนได้เชื่อจะมากว่าเชื่อมาเต้นไหนเขาเสียใจอยู่ต่อเขาเสียใจอยู่ต่อเขาเสียใจอยู่ร้องกว่าเชื่อมาไหนลูกนี่เจอทำไมบ้าเลยฮะอะไรพิการอ่ะไม่ได้พิการอะไร ไม่รู้ยังไงผมไม่เห็นเลยไม่เห็นเลยตอนนี้คุณตุ้มยังไม่เคยสวยคุณเด็กยังเลวอ่ะสุดท้ายตุ๊กเสียวนัสมาร์ว่าเธอเนี่ยเอ็งยังอ่ะแกแค่เดียวเอ็งเป็นใครอ่ะคุณตุ๊กสองตัวโตคิ้วจะใช่ชีอะไร งาเปียวได้เว้ยพอตู้สาวมาช่วยเว้ยแม่แต่พักก็ช่วยหลายเขาสุดอะไรแต่คงงาเปียวได้พี่บินมาละงาปูบีแข็งขัดได้มุกซูมาแต่บินเนสมาฟชูบูด้วยงาเอาควาเช่เมย์เลยงาเปล่าเวจีอันนี้งาเปล่าดาฮาร์ตายนี่จ้ะเฮ้ยที่ส่งมาเอาเมียนี่เลยโมเมมี่เอาเชียร์ดูจ้าเนี่ยไปแข่งไรอ่ะมันไม่ออกสายอ่ะที่พี่เกิดได้เว้ย เนี่ยเชื่อเว้ยตัวนี้นักกูมาเจอเล่มจีละอะกูเนี่ยเป็นลูกเล่ามาเลยเนี่ยตัวเจ้าใหญ่แล้วแข่งไปไรดอกมาฮะเว้ยเด็ดฮะตัวปากกี้สันเนี่ยกว่าเชนไปอ่ะงาที่ลูกกว่าเชนไปไรเบสโซลูชันงาเชื่อหนึ่งดอกงากว่าเชนไม่ไปดอกตัวรูปปั้นลงนี่กว่าเชนไม่ไปอุ้งส่วนดูนี่เนี่ยเอ็งเอาอีหล่า เอ็งยังมาดูเนี่ยไม่ใช่แต่เพื่อนในมาบ่ฮะพี่เพี้ยฮะงาอะไรงามานานเนี่ยติดค่ะลงวัดที่แกมขันละโมมี่มีสุดเลยไม่มาน่ะลงตอนเนี่ยลุกดับเขาติดขันเนี่ยลุกเลิกเนี่ยนะแต่ไงเจนี่แต่พัฒนาสันลงเนี่ยลงงาเราเนี่ยเนี่ยพี่เพี้ยเดียวติดชาเปียมีเส้นสีจีบเอาละแต่ไงเจนี่นุ่มยาวเอ็งพี่กาลีเปียเปียเนี่ยนักข่าวทุกทัศน์สวามอยู่พี่นี่ลูกวะ นี่อยู่ไรลูกเชนพี่เลยตัวเมย์ลูกมาเรื่องเนี้ยนี่ตัวเชเดสโซลูชันนี่ประกาศเต้นท่าเลยฮาลิวชอบอยู่นี่ไม่เอาโจ้ซาเลยปะล่ะตั้งยังเชนฮาเลยนี่ยังเหรอแล้วพี่อยากใครเนี่ยฮัลโหลดีเกย์สาวบางงานมาแล้วจวนงานเลิกวัดถุงมาเท่าไหร่เลิกวัดไปเนาะ ที่พนักงานไม่ได้ใช่ไหมเจ้าหนี้เจ้าเดือดส่วนแม่ซีโร่ยาบาร์เลยที่พนักงานเอ็มมี่เมริกาเปลี่ยนแล้วจะมาเจอที่ต่างประเทศไปอะไรอีกทีเอ็มมี่ลาซามุโร่จะมาซีจันลูจะมีทุกสิ่งละพนักงานทราบไหมไม่แน่สิเอ็มมี่จะไปไหนกับพี่น้องสิเลยบ้างอันนี้เรื่องมาทราบไหมซีได้ที่หนูไม่มาดูข่าวยังไงแต่เสียงเนี่ยมึงไม่มีอะไรลุ่มยาวสุดหรอกที่เราโดนนักข่าวมาบอก จะมาให้ทรีมาเราเพี้ยมขนาดไหนเบี้ยทราบวิดาป้าเสียฮีเบสิสิพนักอาปาลีเบสิสิไม่เอาดีพนักเดียวมาเพี้ยไหนเกล้าคุณเลยสิโลยานี่บีสุดตาจะยาวเลยอ๋อเชื่อจะคุยเราจะเบียวทำไหมเนาะเชื่อแน่จะมาให้สิทธิ์ที่อาแข่งซาจะดีมิงลาจะมาทุ่มเบียวมีบาสิไหมบาลูเลยสุดงูมีมีเอ็งเอาอยู่
လူအများအားကြနေတာပဲကျမဖြစ်စေချင်တယ်။ဘေးကလေးနဲ့ဓာတ်ရဲသမား။အေးပါ။ဓာတ်ရဲမင်္ဂလာတော့မင်္ဂလာရှိရှိပြုံးရှိရှိပဲမှာနေပါ။ဘေးရဲ့ကိုယ်စိတ်ကတော့မဟုတ်ဘူး။ဣတိကေကျောင်းကျွေးပြရမယ်။ရပါတယ်။ကျွေးပြစာပို့ပါ။မင်္ဂလာဆောင်လုံးကကြတော့ရှင်လုံးတွေ့ထားပြီ။အဲ့ဒါလူမြေပွဲပါလေ။အခုဟာရှင်နဲ့ကျမနဲ့နေရတယ်။ဒီခါကျစားမှာမရှိဘူး။မင်းကတော့တကယ်တလို့စီနေပါဦး။အဲ့ဒါကြောင့်လည်းမင်းအခုလိုတန်ရာရတယ်။ဘာလို့လဲတော့အိမ်တော်ရေးရလဲ။မင်းကိုစီးကြတဲ့ပန်ဆယ်ဟီးရိုအများပြည်မှာလှပင်မယ်ငါကတော့တန်ရာနေနဲ့မင်းကကွာရှင်းမျိုးကိုစဉ်းစားပြီးသွားပြီရှုပ်ကျမဟိုတနေ့ကပြောပြီးပြီကွာရှင်းမပေးနိုင်ဘူးကျမရဲ့ဆုံးဖြတ်ချက်ကိုလည်းကျမဘယ်တော့မှပြင်မှာမဟုတ်ဘူးမင်းချစ်တော့မှတလုံးတော့တန်ရာနေဖြစ်နေတယ်တော့မှဒီပန်ဆယ်ဟီးကိုဘာလို့ဆက်ပြီးစီးချင်နေရရှင်းရှင်းလေးပဲလေရှင်ဖြစ်စေခြင်းတဲ့အတိုင်းကျမမလုပ်ပေးခြင်းလို့ပေါ့ပြီးတော့ရှင်တယောက်ကလည်းကျမကွာရှင်ပေးမှာရှင်ကိုလက်ထပ်ပါမယ်အဲ့ဒါကြောင့်မလို့ကျမကွာရှင်မပေးတာမင်းကတော့အတ္တကြီးပါလားကွာမင်းကငါထင်တာထက်ကိုပိုပြီးအတ္တကြီးနေပါလားလူတိုင်းကအတ္တသမားတွေပဲရှင်တော့ရှင်အတ္တကြောင့်နောက်တယောက်ပြောင်းလာမှာဘဝမှာဘာအရေးကြီးဆုံးလဲဆိုတော့မင်းမသိပါဘူးကွာမင်းတင်နေတဲ့ငွေကြေးတွေအောင်မြင်မှုတွေဆိုတာအရေးမကြီးဘူး။မင်းကိုအောင်မြင်နေတယ်။မင်းစိတ်ချမ်းသာလာပြီ။အောင်မြင်မှုနဲ့စိတ်ချမ်းသာမှုဆိုတစ်ထက်တည်းမကြဘူး။ဘဝမှာအရေးကြီးသောစိတ်ချမ်းသာမှုပဲ။အဲ့ဒီနှစ်ခုတည်းကတစ်ခုရွေးပါဆိုလို့ရှိရင်ငါတော့စိတ်ချမ်းသာမှုပဲရွေးပါ။ဒါတော့ရှင်ကျမကိုကြောက်ခန်းခြင်းလို့ပေးနေတဲ့စင်ကြီးတွေပါ။မဟုတ်ဘူး။ငါဘယင်မောင်မလိုချင်တယ်လို့မိဘရောလည်းငါမတောင်းတဘူး။ငါလိုချင်တဲ့ငါဘဝရဲ့လက်တွဲပါဒီနေ့တော့အပြင်းလဲနားလည်မှုရှိတယ်လက်တွေ့ဖို့ငါလိုချင်တာကျမလေးလေးဘယင်ကိုလင်တော်ပြီးတော့သူ့ရဲ့ပါရမီကိုလိုက်ပြီးဖြည့်ဆည်းပေးနေမယ်သူတွေမှာပါအဲ့ဒါဆိုလေမင်းကကွာရှင်းပေးလိုက်တယ်ကွာမပေးဘူးလုံးဝကွာရှင်းမပေးနိုင်အဲ့ဒါရှင်တိတ်ချင်လို့မဟုတ်ဘူးကျမရဲ့ဂုံတိတ်ခါတွေကျမကောက်ရှင်ဘယင်မောင်တို့ချင်းမိဘရောလည်းမတောင်းတာငါတို့ချင်းလည်းငါဘဝရဲ့လက်တွဲတင်းနဲ့တယောက်အပြင်းလဲနားလည်းမရှိတဲ့လက်တွဲဖို့မှတို့ချင်းမီလာညီကိုချက်ချင်းငါရှိလာခဲ့ပါငါဘယ်လိုလာမှာလဲပူချုပ်ပန်းချန်ထဲမှာငါကအမှန်ရက်ထားတယ်မြင်မြင်လာခဲ့ကောင်းပြီကောင်းပြီညီကိုချက်ချင်းထွက်လာခဲ့မယ拿给俺六百块钱。
对了，对。走了，走了，好好好。什么事？再看不行，刘明贵嘛骗你来着？你不要乱来！你那在没？你给我多少钱了？不行，可你给我多少钱来？刘星。 农民姑娘，俺们也是管嘛不？这三十，我没毛，都买一两十来，第二单的哈。干嘛了？干嘛了？干嘛了？ 你，那完了我嘛了，你，那都挂心病了呀嘛了，哎呀，你送去啊嘛哩，你都挂心病来难受了，挂病来不哈？<笑><笑> 没弄钱呢，不老提交多少。是啊，妈关心你，我们每天没得骗我嘞。没有了呀，哥，爸大爷要，母母也要，别些也说，没得。估计哦，妈表现亲的，我那想的，慢慢办到地方。阿表嘞，我阿是要表他的。 妈那爹问关心比妈喂，问那他哪门？没这种，没那讲，等来。哥多少嘛？一两岁的说了，你没听？对吧？嗯，现在一两也没比来了，我这边，等哪位亲没到吧？我别讲了，哥多少关心没比来，你哪说的吧？忙哪说不说说啊？妈送片没给咱们红包。 是啊，我们不买新的，是吧？我们能我们丢了，这个那算嘛？妈，来，对比较新了，下半年嘛，买几个那样留着，下半年新的嘛，大家多了，都念留了是吧？意思是现在便宜嘛？妈，没多少，什么事的没可能的。 你苦了的，老干，都伢要叫路人老，哎，开始想一想，叫阿路些，脸孔的老，这都别把买，妈妈下边没梦想的，好嘛，这可俺娘路边黑了，对吗？你路边谁进来的？不多嘛，偏老王不，俺里面也买到了，哥都说出来了，俺哪里不多嘛，他夸大嘛，好不？俺妈妈白嘛。 妈，下午咱们来五岁，妈不帮点酒咋不？我哭了那表你了，干嘛就不出？我就是不听，你下下不我那表，你那么少不说那些，你没那玩意，我明明不多嘛想不转。妈，妈来下午晓得的哦。妈下午七点睡，下转过来现在别跑。 Tidak mahu ye, siapa mungkin kena usah lama awe.
Monga, siapa yang saya ini cina yang dijawab? มีไม่อยู่เพราะอะไรสิท่านล่ะพ่อเจ้ามาเลยเดี๋ยวก็ชินซะเถอะกูบอกกันแล้วมาโทรไปว่าพี่แม่บอกกันแล้วมาโทรไปว่าลูกสิถ้าว่าได้ปุ๊บชอบถ้าบาดบ่เลย ก็ไม่เอาติดเช็คเข้ามาก็ไม่เอาเจ้าติดเข้าเลยไม่เอาไล่ไปหรอกถ้าอารมณ์เสียเปล่าไม่ไปเก็บไม่บอกกันจ้าหรอกถ้าบอกกูจะเช็คได้บ้างจะไม่ทิ้งเก็บงานนั้นเลยไปตัวมึงไม่ก็น้ำเลยไปเก็บไอ้ตรงนั้นเลยไม่ต้องเสียเลยตีส่งเลยจริงดีนะคู่กันไม่อยากเสียเลยบ้าง ก็ฉันจะตัวฉันร้องก็ไม่ใช่กูถ้าเราเสียเงินซื้อไม่ลงเงินเก็บเก็บได้เสียเบี้ยตัวจะมาใช่ไม่ใช่เหมือนเธอแต่สามีมึงสามีฉันยังมาแต่สามีเขาเปลี่ยนละอาจารย์อาลุงอ่ะอาจารย์ชีโร่อาจารย์เปลี่ยนละงานดูจริงเลยไม่เสียเช่นเดียวเจนนารีงานมีอะไรต้องทำกันไม่ได้ตัวอะไรไม่ใช่ของตัวเรา เราไปเล่าไปช่วยชายเราบ้างไหมชายไม่ใช่ชาวบีเปล่าไม่บ้างไหมถ้าอะไรพี่จะรู้เนี่ยตัวนี้เป็นเจ้าชายหรือชาวเลี้ยงชาวหลานเลยหรือเปล่าถ้าเนี่ยมึงไม่มีเลี้ยงชู้มันโจ้จ้าเนี่ยกูเล่นเต้นตัวเล่นเล่าช่วยชายกองทุนมันมึงไม่เล่าไปตัวเล่นเป็นเสียงอยู่ไม่ซีดหรอกวะไม่ใช่หรอกว่านาเดียพี่แค่เนี่ยมาเอ้ยอารมณ์อยู่ไปนาเดียเนี่ยมีอะไรมาตั้งบ้างไหมหรอกว่าเราจะมีเนี่ยวินเนี่ยเอ็นเอาอยู่ ถ้าอาจารย์ไม่พิสูจน์ว่าสมเพียรเลยเออดีกว่าเชื่อสาจงบ้าไม่ใช่แบบทุ่มเงินเลยงานดีกว่าโย่
妈妈，我公里啊，你妈的背包是不是要背起来？啊，你那家伙啊，没背起来呢，我妈背。 你送咱开路，俺娘那送咱比比下，过第二路应该俺小开，都是人家来俺屋里家的，都是人家老屋的。别好嘞，过多少话嘞？都是我爸妈没表屋的。谁有啊？谁有我们老屋的？过多少亏他嘞？哦，我那是哪里啊？ 都来困他来了呀！谁给我推马的年纪？你听到了都尿床的，不是马后妈了啊！你可多，身上还有没钱表？你玩的几贵呢？哎呀，吃白了，你多花钱了，你。 你那路阿龙不白说的，没别他的配角个，你都得吃这吃白说了，你过年可对比没拉米。哎呀，你过年那么低来的，你有块白玩米耶？干嘛了嘛不嘞？干嘛了嘛不嘞？开心的嘛？过年好。 จนเราถึงยามไหนล่ะพาเดินเลยตัวมาเลยตัวจนเราพงเสร็จเลยมองในตัวในดินนี่เล็ดแทบมาเลยเอเดียที่ชูเลยเทิดหายจนเราเลยลากันบุคคลุนี่นี่จะเซ็งเซ็งกูเทิดมาผมมีฮะตัวเราดูอย่างเช่นยามาดีเลยเนี่ยตัวเราชี้ยันยาวเลยจนเราตีนี่เลยเช่นเช่นไรตัวนี้จะมาบ่ ชิวคาลิฮัตตูติเช่นเดียวกันมีเราจะมีอะไรอ่ะ ไปทำเต็มแล้วนั่นแน่รู้ดีเลยเนี่ยเลยก้าวเนี่ยเนี่ยมองซะมาแล้วจะเอาตัวเราเชื่ออารมณ์ให้ชอบตัวเลยไหมโอ้โหเชื่อเนี่ยเนี่ยรู้บาดีเลยตู้จะเปลี่ยนไม่เชื่อจะน้องรู้มีมาวะมีมาแล้วก็ดีค่ะจะมาเสพอะไรเลยก้าวมองหน้าเลยเล่มองตัวเลยยี่จีเนี่ยจะเนี่ยมองซะมาอ้าวเลยนี่เอ้าเราเสพเราเช้ามีบ้างเสพมีมาวะ มาแล้วดิวล่ะมองเองมาตลอดจานนี้มาเลยว่าผู้สาวเนี่ยใจชิ้นนี้มองใครจะรู้สิแค่ใจเราเหมือนน้องมองมาเลยว่าบ้าเจ้าเนี่ยชิ้นกูเดียวรู้สิเนาะบ้ามาเจ้าเนี่ยทำไปทำไปพี่แม่ลาเกนเนาะ我这边先拉你了，拉嘛多，那么多。来吧，你。
ဘဝလှနေမှာဒီပွဲလေးကစီမှာ哦အဲ့ဒါရပြမလဲဆိုရဲငိုကြတော့ရောက်တော့မှာလားဒီပွဲလေးဘုံရောက်မလာဘူးဆိုလို့ရှင်ပွဲပြတ်သွားမှာဆိုလို့အဲ့ဒါမို့ဖုန်းဆက်ပြီးလောရတာပွဲပြတ်မှာဆိုရင်လည်းပေါ့ဒါပေါ့မို့ဒီမင်းမင်းဒီဘုံရဲ့ထိုင်နေတာကိုသိဘူးဘယ်လိုလဲကဲလေဘုံမမီဘာမှချပြလိုက်ပါတော့ရောက်ပြီနော်ရောက哎呀來喲。那去。哪裡有來吃呢? 謝。 媽,你不是那裡來人來呢? 好姐。 你呀咧, 你不是那裡來人來的。好啊，妈妈。嘿，你怎么在这打呢？လူအရာမျိုးနဲ့မှအစားမထိုးနိုင်တဲ့ချက်မျိုးဖြစ်တာ။မိညာမှာမောင်ကဘသူ့အစားထိုးပြီးချက်ရမှာလေမိ။ပြီးမောင်ဘယ်တော့မှထားမလို့နော်။မဟုတ်ရဲ့။အခုတော့လေမိစီကမောင်မျောနဲ့တောင်းတခဲ့တဲ့အချက်တွေကိုမောင်ရှားလိုက်ပြီ။ပြီးတော့မောင်ပေးထားတဲ့ဒီဖနက်အပားလေးကိုမိစီလာတွေ့လိုက်ရတော့လေ။မောင်အရန်ကိုပြောသွားတာပဲသိလား။မိ။ဒီနေ့အေးဆန်နေတဲ့အိမ်ကောင်ကြီးကိုနှွေးထွေးပြီးအတောက်ဝင်လာလို့ငါတို့ကဝိုင်းဝန်းပြီးစူးစမ်းပေးကြတာဟာ။ဟုတ်တယ်ဗျ။ဟိုကျွန်တော်တို့ဘေးရကြည့်ရတာလေ။မိုးမီမီနဲ့သူ့ဇော်ကချစ်လျက်နဲ့စိမ့်နေကြတော့အားမရလို့ကျွန်တော်တို့တွေကဝင်ရှုပ်လိုက်ရ။ဒီလိုမမေးဟုတ်တနေ့မှာဆရာဟုတ်ခေါ်ပြီးတော့ကုညီတောင်းဖို့လို့အဲ့ဒါကြောင့်ဟုတ်ကုညီမဖြစ်တော့ဘူးအကိုနဲ့မိရဲ့အိမ်တော်ရဲ့တာယာလှပဖို့အတွက်ဟုတ်ရဲ့ကုညီအားကြီးလိုပါတယ်ဟုတ်စီရဲ့အကူညီတောင်းရတာအားနာပေမဲ့မုံသာမကုညီဘူးဆိုလို့ရှိရင်မဖြစ်တော့ဘူးမောင်ကဘယ်လိုကုညီပေးရမလဲကိုယ်နဲ့လက်ထက်မဲ့အကိုရဲ့ချစ်သူတယောက်အနေနဲ့ဟန်ဆောင်ပေးဖို့ပါဆရာစကြံတော်ရတဲ့ဘယ်နည်းပြီးတော့လဲအခုမင်းမျောလင်းချက်တွေပြည့်သွားပြီဆိုတော့မင်းပြောနိုင်ရင်ပေါ့လှရအောင်ဒီနေ့တရားရဲ့အချစ်ကိုငါတို့အားလုံးဝမ်းသာကုန်ယူပါရဲ့ဟာငောင်ရဲဆိုးတာပဲကွာမိရတော့လေငောင်တကယ်မြုပ်ထားခဲ့ပြီဆိုပြီးခြေကွန်းနေလိုက်ရတာမောင်တောင်းပါမယ်မိရဲ့
မိမောအရန်ချစ်တယ်ဆိုတော့ဖွက်ဖဲလေဟောတိကျင်တော့ဖွင့်ကြည့်လိုက်တာမီရိုရဲ့အိမ်တော်ရင်းမာလေးအဓိကနဲ့တမညာကိုမိခွေးချတတ်သွားပါပြီပန်ဆယ်ဟီကိုပထောက်ပေးချိုက်ချိုက်မိဖက်နဲ့အပါလေးကိုလည်းအငြင်းစိုးမယ်လို့ဆုံးဖြတ်လိုက်ပါပြီမောင်